एबीसी हेलो के तुम्हें आवाज उठे আমার রাস্তা কর পেট কি চা আচ্ছা জীবন কো নে কি আছে তুমি রাও ও জানি মুকি কাহা তোমারি মো তা মানে কথাটা যাই এতে দূরে গলানি হ্যাঁ আলে কহিবি কহিবি তো তুমি কি কইনা তাহলে মন দেই শুণ ঠিক আছে অঞ্জলি নাম তোমারি কলিঙ্গরে ঘর সেনাপতি अन्ना অটন্তে তুম পিয়র হে ভগবান এ তুমি জনে বিদেশী কি মোর সম্পূর্ণ পরিচয় তুমি জানিল কেমিতি আচ্ছা কি তুমি ଆଉ ଉଦର କଣ ପେସିଛ ସତ କୁହ କି তুমি আলে অঞ্জলি সে কথা কহিবা পাই তো মু এতে দূরঠু চালি আসছি তা মানে তুমি মো পরিচয় শুনিବାକୁ চাହୁଛ অঞ্জলি ହଁ তেবে ঠিক আছে অঞ্জলি মন দেই শুনি নিও পরিচয় মোহর তাহলে তুমি না আলে ভাবি না মৃদু ভাষী পরিচয় শুণ গো মোরা অঞ্জলি কলিঙ্গ রাজ্যর মোহি রাজকুমার মন দেই শুনিব মৃদু ভাষী পরিচয় শুণ গো মোরা কলিঙ্গ রাজ্যর মোহি রাজকুমার প্রিয় মন চোর বীর মুবীর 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 শ্রীনাথ অঞ্জলি আউ জানিছ পিতামহ আদর্শ কলিঙ্গ নরেশ তাଙ୍କ প্রিয় নন্দন পালিଛନ୍ତି প্রজা নদেই রক্ষ পুরে বিজয় পেতন হো পিতামহ আদর্শ কলিঙ্গ নরেশ তাଙ୍କ প্রিয় নন্দন পালিଛନ୍ତି প্রজা নদেই রক্ষ পুরে বিজয় পেতন জনম মোহর বীর মুবীর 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 সিদ্ধার্থ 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 রাজকুমার সিদ্ধার্থ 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 রাজকুমার শুଣିলা তো মো সর্বপরিচয় মু হেউছি ଏହି କଳିଙ୍ଗ ଅଧୀଶ୍ୱର ମହାରାଜା ମହାରାଜା ଆଦର୍ଶ ସାମନ୍ତରାୟଙ୍କ ଏକମାତ୍ର ଅଳିଅଳ ପୁତ୍ର ଆଉ ମୋ ନାଁ ହେଉଛି ସିଦ୍ଧାର୍ଥ ଇମା ଆପଣ ଦେଲେ ଆମ ଜୀବନରେ ଯିବି ହଁ ଲୋ ହେଲେ ମୋତେ ତୁମକୁ ଏ ରାଜ୍ୟରେ କେବେ ବି ଦେଖିନି ଆଲୋ ଦେଖିବ ବା କେମିତି ମୁଁ ପରା ମୋ ଗୁରୁକୁଳରୁ ଶିକ୍ଷା ସାରି ଆଜି ବାଘରକୁ ଫେରୁଛି ହେଲେ ଅଞ୍ଜଳି ଫେରିଛି ତ ଫେରିଛି ହେଲେ ମୁଁ ତୁମ କଥାଟିଏ କହିବି ବୋଲି ମୋ ରାଜବଂଶକୁ ନ ଯାଇ ମୋ ପଛେ ପଛେ ଚାଲି ଆସିଛି କହୁନାହାନ୍ତି ମୁଁ ପୁଣି ତୁମକୁ ମନା କରିଛି
ଯାହା ବି ଅଛି ଶୀଘ୍ର ଶୀଘ୍ର କହିଦିଅ ତାପରେ ସାଙ୍ଗରେ ମିଶିକି ନିଜ ରାଜବାସକୁ ଫେରିଯିବା। ଆଲୋ ଅଞ୍ଜଳି ସେ କଥା ତ କହିବି ନିଶ୍ଚୟ, କିନ୍ତୁ ସେ କଥା ଶୁଣି ସାରିଲା ପରେ ତମେ ମତେ ଖରାପ ଭାବିବନି ତ? ନାଇଁ ନା ମୁଁ ଜମା ବି ଭାବିନି। ସତରେ ଭାବିବନି? ହଁ ତେବେ ଠିକ ଅଛି ଅଞ୍ଜଳି, ମନ ଦେଇ ଶୁଣ ସେ କଥାଟି କଣ। କହୁନ। ଆଲୋ ଅଞ୍ଜଳି ହଁ ପିଲା ତ ଆଖିର କାଜଳ କରୁଛି ପାଗଳ। ଆଲେ ଆଉ ଗୋଟେ କଥା ଜାଣିଛ? କଣ? ଚୋରି କରି ନେଲୁ ମୋ ମନ। ନା ବାବା ସତରେ ଅଞ୍ଜଳି ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ଆଲେ ତ ଆଖିର କାଜଳ କରୁଛି ପାଗଳ ଚୋରି କରି ନେଲୁ ମୋ ମନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ଓଠ ନାଲି ନାଲି ହସ କିଳି କିଳି ଓଠ ତୋର ଦେବି ଚୁମ୍ବନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ଆଲେ ଅଞ୍ଜଳି ତମେ ଆଉ ଗୋଟେ କଥା ଜାଣିଛ? ମୁଁ କେମିତି ଜାଣିବି? ଦେଖଲୋ ତୁମକୁ ମୁଁ ଯେଉଁ ମୁହୂର୍ତ୍ତରେ ଦେଖିଛି ତୁମକୁ ମୁଁ ଏଇ ମୋ ମନ ମନ୍ଦିରରେ କଣ ଭାବିକି ରଖିଛି ଜାଣିଛ? କଣ? ତମେ ନା ମୋ ପାଇଁ କଥା କୁହା କଣ୍ଢେଇ ମୋ କଥା ପଦେ କୁହାଲୋ କଥା ପଦେ କୁହା। ଏ ଫଗୁଣେ ବୋହିବୁ ସଜା ହେଇ ରୁହାଲୋ ସଜା ହେଇ ରୁହା। କଥା କୁହା କଣ୍ଢେଇ ମୋ କଥା ପଦେ କୁହାଲୋ କଥା ପଦେ କୁହା। ଏ ଫଗୁଣେ ବୋହିବୁ ସଜା ହେଇ ରୁହାଲୋ ସଜା ହେଇ ରୁହା। ବସନ୍ତୀରେ ସିନ୍ଦୁର ହେବ ମୋ ନାଁର ପୁଷ୍ପଧ୍ୱଜ ଲିଖନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ତୋ ଆଖିର କାଜଳ କରୁଛି ପାଗଳ ଚୋରି କରି ନେଲୁ ମୋ ମନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ। ମୋ ଜୀବନେ ଆସିଗଲୁ ପ୍ରିୟା ତତେ ଅଭିନନ୍ଦନ।
রূপসী প্রাণপ্রিয়া মোর তোর সেই কুহুক চাহানিরে এই মো হৃদয়ের এক স্বতন্ত্র স্থান পাই সারিছ আউ হ্যাঁ অঞ্জলি তোমার সেই হরিণী পরি আখির প্রেম বাণরে মু সম্পূর্ণ রূপে আঘাতপ্রাপ্ত হয়ে সারিছি সতরে তোমাকে দেখিলা ক্ষণে এই মো অঙ্গ প্রত্যঙ্গর সিংহরণ খেলি যাইছি হে মো মনর মানসী হেবু কিন্তু এই মো হৃদয়ের রানী হে ঝুরা হ্যাঁ এসব তুমি কଣ খুঁজেছ ଦେଖ ତୁମେ ଆକାଶରେ ଆମେ ମାଟି ଆଉ ତମ ଦେହରେ ଆମ ଚଲି ଚାଲୁଛି ଆଚ୍ଛା ଆଉ ତୁମେ ଆମର ଦେବତା ସହିତ ସମାନ ତମ ସହିତ ଏମିତି ପ୍ରେମ ସମ୍ପର୍କ କେବେ ବି ସମ୍ଭବ ନୁହେଁ ଦେଖ ଭଲ ହେବ ତୁମେ ଏଠୁ ଚାଲିଯାଅ ଆଲୋ ଅଞ୍ଜଳି ଦେଖିଲୁ ତମେ ଯେଉଁ ଆକାଶ ଆଉ ମାଟିର କଥା କହିଲ ତାହା ତାହା କେବଳ କଥାରେ ଶୋଭା ପାଏ ବାସ୍ତବିକରେ ଏମିତି କିଛି ନାହିଁ ଅଞ୍ଜଳି ଆଉ ଗୋଟେ କଥା ପ୍ରେମର ପ୍ରସ୍ତାବ ନେଇକି ଆସିଛି ଯେ ପର୍ଯ୍ୟନ୍ତ ତମେ ସେଇ ପ୍ରସ୍ତାବରେ ରାଜି ନ ହୋଇଛ ମୁଁ ଏଠାରୁ ଜମା ଯିବିନି ଏ କେମିତି ନ ଯିବ ମୁଁ ମଧ୍ୟ ତୁମକୁ ଦେଖିନେବିନି ତାହେଲେ ଦେଖିବା ତେବେ ଠିକ ଅଛି ହଁ মন মান আহে রসিকা আরে কৌ কথা মানিবি লো କୋଉ କଥା ମାନିବା ହଁ ତୁମେ ରାଜା ହଁ ଆମେ ସେବକ କହିଲି ପରା ସେମିତି କିଛି ନାହିଁ ଏହା କେବଳ ତୁମର ମନର ଭ୍ରମ ବୃଥା ଚିନ୍ତା ଛାଡ଼ ଆଚ୍ଛା ଆହେ ଯୁବରାଜା ହଁ ଲୋ ଏହା ପ୍ରେମ ନୁହେଁ କଲଙ୍କ ଆରେ ଏହା କେବଳ ପ୍ରେମ ଆଉ ପ୍ରେମ କେବେ ହେଲେ କଳଙ୍କ ହୋଇପାରେ ନା ଏ ହଁ মন মানায় রাধিকা তুমি রাজা মে সেবকা দুঃখ চিন্তা চলা আয়ে जो बार जा मेरा प्रेम मानो है कालंगा दुःख चिंता चला आये जो बार जा मेरा प्रेम मानो है कालंगा मन मानाए राधिका तुम राजा में सेवका दुःख चिंता चला आये जो बार जा मेरा प्रेम मानो है कालंगा दुःख चिंता चला आये जो बार जा मेरा प्रेम मानो है कालंगा आज भी सेमती ହେଇଛି ସବୁଦିନ ଯେମିତି ହୁଏ ବୁଝିଲା ଆଚ୍ଛା କଣ ହେଇଛି ଜାଣିଛ କଣ ତୁମେ ନା ବୁଝିବାକୁ ଚେଷ୍ଟା କର ତମ ଭିତରେ ବହୁତ ପାର୍ଥକ୍ୟ ଅଛି ଆରେ ଦେଖ ତୁମକୁ ପ୍ରଥମରୁ କହି ଆସିଛି ଆଉ ବର୍ତ୍ତମାନ ମଧ୍ୟ କହୁଛି ପ୍ରେମରେ କୌଣସି ପାର୍ଥକ୍ୟ ନାହିଁ କି ପାତର ଅନ୍ତର ବୋଲି ଏମିତି କିଛି ନାହିଁ ହଁ ମତେ ବାରମ୍ବାର କହିଲେ ବି ମୁଁ ସେ କାର୍ଯ୍ୟ ହିଁ କରିବି ବୁଝିଲ ଆଚ୍ଛା ଆଉ କଣ କରିବ କଣ ହଁ ଏ ହଁ
তুমি চান্দা আমি বামন কেমিতি হব আম প্রেম তুমি চান্দা আমি বামন কেমিতি হব আম প্রেম হৃদয়ে তোমা সপনা হৃদয়ে তোমা সপনা লিখে পুষ্পা ধ্বজ আহে जो बरग एहा प्रेमान ए कारंगा लिखे पुष्पा ध्वज आहे जो बरग एहा प्रेमान हे कालंगा पागल चिचा सेदिन मते मग मना करची काय मते बाध्य करचा काय पर्या मते मग भर पे पारी मिनी टमाटर चली जा तामाने तामाने ଏହା କ'ଣ ତୁମର ଶେଷ ନିଷ୍ପତ୍ତି ଅଞ୍ଜଳି? हां ये हम शेष निष्पत्ति ତେବେ ଠିକ ଅଛି ଅଞ୍ଜଳି, ତମେ ମଧ୍ୟ ଶୁଣି ରଖ। ମୁଁ ଜଣେ ରାଜପୁତ୍ର, ଆଉ ମୁଁ ଯଦି ଚାହିଁବି ତମ ପରିକା ଲକ୍ଷ୍ୟ ସୁନ୍ଦରୀଙ୍କୁ ଏଇ ମୋ ପାଦ ତଳେ ଦାସୀ ଖଟାଇବାର ସାମର୍ଥ୍ୟ ରଖେ। ବାକି ରହିଲା ଝିଅ ଯଦି ସିଧା ଆଙ୍ଗୁଳିରେ ନ ବାହାରେ ତାହେଲେ ତାକୁ କେମିତି ବାହାର କରାଯାଏ ତାହା ଏ ଯୁବରାଜ ସିଦ୍ଧାର୍ଥ ସାମନ୍ତରାୟକୁ ବେଶ ଭାବେ ଜଣା। माने ମାନେଟା ଏ ଯେ ତୁ ଯଦି ମୋ କଥାରେ ଭଲ ଭାବରେ ରାଜି ନ ହୋଇଛୁ ତାହେଲେ ମୁଁ ତତେ ବଳାତ୍କାର କରିକି ନିଜର କରିଦେବି। देखो युवराज जोर जबरदस्ती की भी प्रेम हो जाएगी ये जना बना को बलात्कार कले सिक्की मिल जे होइनी अच्छा प्रेम होशी तो इटी हृदय बंधना चौटकी ता पगी नाही सत्य के बोलना ता म्हणजे पुरुष नेवा माने ता म्हणजे का पुरुष अंजलि तामाने तामा तू म पुरुष बनिया देखिବାକୁ ଚାହୁଁଛୁ तामाने तू मते मानवर दानव ହେବାକୁ ବାଧ୍ୟ କରୁଛୁ। ତେବେ ଠିକ ଅଛି ଅଞ୍ଜଳି, ଯଦି ଏତେ ତୋର ଇଚ୍ଛା ସେଇ ମୋ ଦାନବ ରୂପ ଦେଖିବାର ତାହେଲେ ଦେଖିଯା ଅଞ୍ଜଳି କେମିତି ମୁଁ ଏଇ ତୋର କଅଁଳ କଅଁଳ ପ୍ରେମ ଫୁଲକୁ ଏଇ ମୋ ଦାନବ ଦାନ୍ତରେ କାମୁଡ଼ି କାମୁଡ଼ି ଲହୁ ଲୁହାର କରିଦେଉଛି। ଆ ମୋ ପାଖକୁ ଚାଲିଆ ଅଞ୍ଜଳି, ମୋ ପାଖକୁ ଚାଲିଆ। अबेसारी तते चापुड़ा बहुत महंगा पड़ब। आज এই নন্দনকানন জঙ্গলরে বাঘ মাতিছি, ଆଉ ଏ ବାଘ ଯେତେବେଳେ ମାତିଛି ତା ଶିକାରଟାକୁ ନିଶ୍ଚୟ ରାମ୍ପୋଡ଼ି ଖାଇଯିବ। ଅଞ୍ଜଳି ଆଜି ତୁ ଆଉ ମୁଁ ମିଶି ଖେଳିବା ସେଇ ଜଙ୍ଗଲର ବାଘ ଆଉ ହରିଣୀର ଖେଳ। ମହାନ୍ତି ମଉସା, ଆରେ ସାଙ୍ଗ ବାହୁ युवराज ଦେଖନ୍ତୁ ମଉସା, हां ବର୍ତ୍ତମାନ ମୋ ଅଞ୍ଜଳିକୁ ବାରମ୍ବାର ବୁଝାଇବା ସତ୍ତ୍ୱେ ମଧ୍ୟ ସେ ମୋ କଥାରେ ରାଜି ନ ହେଲା। आयो ଆଉ ସେଇଥିପାଇଁ ଆମ ପାଖରେ ଶେଷ ଉପାୟ ହେଉଛି ସିଧାସଳଖ ସେମାନଙ୍କ ଉପରକୁ ମାଡ଼ି ବସିବା। अरे सागो ତେବେ ଚାଲ।